ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐུགས་གསན་མཛད་མཁན་ནི་དགེ་བའི་བཤེས་གཉེན་ལྷན་རྒྱས་གཙོས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་གཙོ་བོ་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དྭགས་པོ་ཆོས་བཞིའི་འགྲེལ་པ་དོན་གསལ་ཞུ་མཁན་པའི་ནང་། ཐོག་མར་དགེ་བ་ཀླད་ཀྱི་དོན། བར་དུ་དགེ་བ་གཞུང་གི་དོན། ཐ་མར་དགེ་བ་མཇུག་གི་དོན་གསུངས་སེ་དོན་ཚན་གསུམ་ཡོད་མཁན་ནི་ནང་ནེ་ཐོག་མར་དགེ་བ་ཀླད་ཀྱི་དོན་པོ་ཞུས་ཚར་ཏེ་བར་དུ་དགེ་བ་གཞུང་དོན་འཆད་པའི་སྐབས། དེ་བོ་ལ་ཡང་ཆོས་ཆོས་སུ་འགྲོ་བ། ཡང་ན་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས་གསུངས་སེ་ཡོད་མཁན་ནི་དོན་ཚན་གསུམ་པོ་ཞུས་ཚར་ཏེ། ད་དེ་རིང་ང་དང་འཁྲུལ་བ་ཡེ་ཤེས་སུ་འཆར་བ་གསུངས་སེ་ཡོད་མཁན་ནི་གནས་སྐབས་ལ་ཡིན་ནོག། ད་དེ་བོ་ནང་ང་དང་མདོར་བསྡུས་པ་དང་རྒྱས་པར་བཤད་པ་གཉིས་ཡོད་དེ་ནང་ནེ་རྒྱས་བཤད་ཀྱི་སྐབས་ལ་གཙོ་བོ་མདང་ང་དང་ག་ཟུག་ད་ང་དང་བྱམས་པ་ནང་སྙིང་རྗེ། དེ་ན་ཙོགས་ང་དང་བྱང་ཆུབ་པའི་སེམས་ཟེར་ར་ཙོགས་སེ་སྒོམ་མི་ཉམས་ལེན་ནི་ཁ་ཁྱོང་ནོག་པ། ད་དེ་ཚང་མ་དེ་ནི་ང་དང་བྱམས་པ་སྐྱེས་ཙ་ན་དེ་ནི་བྱམས་པ་སྐྱེ་སའི་གཞི་སེམས་ཅན་ཙོགས་ལ་རང་བཞིན་ནི་གྲུབ་སྟེ་ཡོད་བསམ་མཁན་དང་སྙིང་རྗེ་སྐྱེ་མཁན་ནི་གཞི་སེམས་ཅན་ཙོགས་པོ་རང་བཞིན་གྲུབ་སྟེ་ཡོད་པ། དེ་མ་ཚད་པའི་བྱམས་པ་སྙིང་རྗེ་སྐྱེ་མཁན་ནི་རང་ཡིན་ན་རང་བཞིན་གྲུབ་པ་ཡིན་པ། དེ་ནི་དེ་སྐྱེ་ཅེས་ཅན་ནི་སྙིང་རྗེ་བོའང་ཁྱེར་ཏེ་ན་ད་རང་བཞིན་ནི་གྲུབ་སྟེ་ཡོད་མཁན་ནི་དོན་དག་པོ་བདེན་འཛིན་ནི་སེམས་ཤིག་ནང་བདག་འཛིན་ནི་སེམས་དང་འབྲེལ་ཏེ་ཡོད་མཁན་ཡོད་ན་འོ་ད་དེ་ནི་དེ་བོ་ཁྱེར་ཏེ་ན་ང་དང་འཁོར་བ་ནས་ཐར་མ་ཐུབ་པ། ཀའོ། དེ་ནས་གཙོ་བོ་ཀའོ་ཁྱེར་ཏེ་ན་སྟོང་པ་ཉིད་ཀྱི་ལྟ་བ་ནང་འབྲེལ་ཏེ་བདེན་མེད་དེ་ལྟ་བ་ནང་འབྲེལ་ཏེ་ཉམས་ལེན་མཛད་དགོས་ས་ནོག་ཟེར་ཏེ་ད་དེ་བོ་གསུང་བ་མཛད་དེ་ནོག་ཧ་ལ་ལེ། སྐྱོད་པ་ས་ནས་ད་དེ་རིང་ང་དང་ཡང་བསྐྱར་ཨི་ཁ་ནས་སློབ་དཔོན་འཕགས་པའི་ཞལ་ནས། དེ་ནས་ཀའོ་བྱམས་སོགས་རྨོངས་དང་འགལ་མེད་ཕྱིར། ཉེས་པ་ཤིན་ཏུ་ཚར་གཅོད་མིན། སྟོང་ཉིད་ལྟ་དང་དེ་འགལ་བས། སྟོང་པ་ཉིད་ནི་བསྒོམ་པར་བྱ། སྟོང་ཉིད་རྟོགས་པས་གྲོལ་འགྱུར་གྱི། བསྒོམ་པ་ལྷག་མ་མེད་དོན་ཡིན་གསུངས་ཏེ། དེ་དོན་ཡིན་གསུངས་ཏེ་འདུག་པ། འོ་ད་དེ་སྐྱོད་པ་སང་ནི། ད་སྤྱིར་བཏང་ནི་ཡུལ་ལ་ང་དང་དག་ས་གཞུང་ཀུན་ནི་ནང་དཔྱད་པ་བཅོས་ཏེ་མང་པོ་གསུངས་ཏེ་ཡོང་འདུག་ལེ། ཡིན་ན་ཡང་ད་གོ་བདེ་མོ་ཞིག་གི་ཚུལ་ལ་ཞུ་ན། བྱམས་སོགས་རྨོངས་དང་འགལ་མེད་ཕྱིར་གསུངས་ན་མཉམ་པོ། སྤྱིར་བཏང་ནས་ང་དང་མདང་སྔན་ལ་དེ་ནས་བདེན་པའི་བླ་མའི་ཚིར་ཀ་འོང་ནས་ན་བྱམས་པ་སྒོམ་ཅེས་སྙིང་རྗེ་སྒོམ་ཅེས་དེ་ནང་ན་ང་དང་ཀུན་རྫོབ་སེམས་བསྐྱེད་སྒོམ་ཅེས་ཀུན་ལྟ་ན་མཛད་ཚ། འོ་ད་གསུངས་པ་སང་ནས་དེ་བའི་གནས་སྐབས་ལ་དེ་ནས་སེམས་ཅན་ཚང་མ་མ་མ་གྱུར་པ་མེད། མ་མ་གྱུར་པའི་སེམས་ཅན་ཚང་མ་དེ་ནས་ཀའོ་སྡུག་བསྔལ་ལས་ནར་ན་འགྲིག་ཅེས་མེད། དེ་ནས་ཁོང་ཚང་མ་སྡུག་བསྔལ་བྲལ་འདོད་ཀྱི་བློ། བདེ་བ་ལྡན་འདོད་ཀྱི་བློ། འོ་ད་དེ་ནི་སྡུག་བསྔལ་བྲལ་བ་དང་བདེ་བ་ལྡན་པ་ཙམ་མ་ཡིན་པ་བླ་ན་མེད་པའི་བྱང་ཆུབ་ཐོབ་དགོས་ཤེས་ཅན་ནི་ད་ང་དང་དེ་སེམས་ཅན་ལ་དམིགས་ཏེ་བྱམས་སྙིང་རྗེ་བྱང་ཆུབ་ཀྱི་སེམས་སྒོམ་ཅེས་ཤིག་ཡོད་དེ་ནོག། སྐྱོད་པ་སང་ན་འོ་དེ་གཙོ་བོ་ད་ང་དང་དེ་བའི་གནས་སྐབས་ལ་གཙོ་བོ་སེམས་ཅན་ཚང་མ་བདག་གི་མགྲོན་དུ་གཉེར་གསུངས་སོ། དེ་ནི་ཀ་ཟུག་ང་དང་སེམས་ཅན་ཚང་མ་རང་དང་དེ་ནི་ཀའོ་ཨི་ཀའོ་ཁྱེར་ཏེ་ན་ད་རང་དང་འབྲེལ་ཡོད་མཁན་ཅིག་གྱུར་ཏེ། དེ་ནས་སེམས་ཅན་ཚང་མ་ཁྱེར་ཏེ་ན་དེ་ཙོགས་སེ་དམིགས་ཏེ་ང་དང་བྱམས་སྙིང་རྗེ་ཉམས་ལེན་ཅིག་ཅོ་ཅེས་ཡོད་དེ་ནོག། གསུངས་པ་སང་ནས་ད་སེམས་ཅན་ཚང་མ་བདག་ཏུ་བཟུང་སྟེ་ཞུ་ནོག། དེ་ནས་བདག་ཏུ་བཟུང་སྟེ་ཉམས་ལེན་ཅོ་ཅེས་ཤིག་ཡོད་དེ་ནོག་པ། འོ་ད་དེ་ཙོགས་སེ་ཉམས་ལེན་ཅོ་ཅེས་པོའང་ཁྱེར་ཏེ་ན། ད་ཀའོ་ཁྱེར་ཏེ་ན་ང་དང་བདག་འཛིན་ནི་སེམས་དང་འབྲེལ་ཏེ་ དེ་ནི་ང་དང་ཀུན་རྫོབ་སེམས་བསྐྱེད་དེ་ཉམས་ལེན་གུན་ནི་ཁ་ཕན་ཐོགས་ཅེས་སང་ཡོད་དེ་ནོག། སྤྱི་ཡོངས་ནས་ཁྱེར་ཏེ་ན་ང་དང་བདག་འཛིན་པོ་སྤང་དགོས་ཤེས་ཅན་ཡིན་ནོག་པ། ཡིན་ན་ཡང་ང་དང་ཀུན་རྫོབ་སེམས་བསྐྱེད་དེ་ཉམས་ལེན་ནི་གནས་སྐབས་ལ་ད་ང་དང་དགོས་སྡོམ་ཅང་འགྱུར་འདུག་པ་གསུང་བ་མཛད་དེ་ནོག་ཧ་ལ་ལེ། སོང་པ་སང་ནི་འི་བོའི་གནས་སྐབས་ལ་རྨོངས་དང་བྱུང་ཁན་ནི་རྨོངས་པའོ། དེ་ནི་གཙོ་བོ་བདག་འཛིན་ནི་སེམས་ལ་དེ་ནི་ང་དང་གོ་དགོས་ཏེ། ཀ་བོ་ང་དང་སེམས་ཅན་ཚང་མ་བདག་ཏུ་བཟུང་སྟེ་དེ་བོའི་ཁ་ནས་བྱམས་པ་དང་སྙིང་རྗེའི་ཉམས་ལེན་ཙོགས་གུན་ཅོ་ན་དེ་བོའི་ཁ་ནས་དེ་ནི་ང་དང་ཀ་བོ་སྟོང་ཉིད་རྟོགས་ཅེས་ཅན་ནི་དོན་དམ་སེམས་བསྐྱེད་དེ་ང་དང་རྒྱུད་ལ་སྐྱེ་ཅེས་སི་ཕིའ་ཕན་ཐོགས་པ་སང་དེ་ནི་དེ་བོ་ལ་ཡང་འགལ་བ་འགྱུར་ར་མ་ནོག། ཉེས་པ་ཤིན་ཏུ་ཚར་གཅོད་མིན་གསུངས་ན་མཉམ་པོ། འོ་ད་དེ་ནི་ང་དང་ཅི་ཟེར་ཆོག་ག་རེ། གོ་མ་གོ་མ་བློ་སྦྱོང་བའི་རིམ་པ་འོ་ནས་ཁྱོང་ཁན་ནི་ཉམས་ལེན་ཚང་མ་འགྲིག་ག་མེན་ནོག་ཟེར་ཏེ་དེ་ནི་ཐག་བཅད་དེ་ཀ་བོ་དེ་ནི་ང་དང་སྤང་དགོས་ཤེས་ཅན་དེ་ཟུག་ཤང་འགྱུར་ཏེ་མེན་ནོག། ཀ་བོ་ལས་དང་པོ་བའི་ཚིར་ཀ་དོན་དམ་སེམས་བསྐྱེད་རྒྱུད་ལ་མ་སྐྱེས་ཚག་པ་དེ་ནི་དེ་ཉམས་ལེན་གུན་ནང་དགོས་ས་ནོག་གསུངས་ཏེ། སྟོང་ཉིད་ལྟ་བས་དེ་འགལ་བས་གསུངས་ན་མཉམ་པོ་ད་བདེན་པའི་ང་དང་དོན་དམ་སེམས་བསྐྱེད་རང་ཡང་རྒྱུད་ལ་སྐྱེས་ཏེ། དེ་ནི་སེམས་ཅན་རང་བཞིན་ནི་མ་གྲུབ་པ་སེམས་ཅན་སྟོང་པ་ཉིད་ཡིན་པ། དེ་ནི་ཀ་བོ་ཁྱེར་ཏེ་ན་བླང་བྱའི་ཆོས་པོའང་ཁྱེར་ཏེ་ན་རང་བཞིན་ནི་མ་གྲུབ་པ་དེ་ཚོ་གི་ད་བདེན་མེད་དེ་ལྟ་བ་ནང་ཤུགས་ཆེན་མོ་འབྲེལ་ཏེ་ང་དང་ཁྱོང་ན་མཉམ་པོ། དེ་ནས་སྟོང་ཉིད་ལྟ་བ་དེ་འགལ་བས་ཟེར་ནས་དེ་བོའི་ཚིར་ཀ་བོའི་ན་ཚད་པའི་ཁ་སླེབས་པ་ན་མཉམ་པོ་དེ་རིང་ང་ནས་སེམས་ཅན་ཚང་མ་བདག་ཏུ་བཟུང་ཁན་ནི་འོ་ད་དེ་བོ་ནི་གཉིས་ཀ་ནང་མ་མཐུན་པ་འགྱུར་ར་ནོག། ཡིན་ནའང་གོ་མ་གོ་མ་ནས་ང་དང་སྤང་དགོས་ཤེས་ཅན་ཅིག་ཡོད་ཀྱག་ཟེར་ན་གོ་མ་ནས་སྤང་དགོས་ཤེས་ཅན་ཅིག་མེད་ཀྱག། གོ་མ་ང་དང་ཕན་ཐོགས་ས་ནོག་ཟེར་ཏེ་དེ་བོ་གསུང་བ་མཛད་དེ་ཡིན་ཅི་འདུག་པ། དེ་ནས་ང་དང་སྟོང་པ་ཉིད་ནི་བསྒོམ་པར་བྱ་གསུངས་ན་མཉམ་པོ་ད་ཚིར་ཀ་རིམ་པ་གཉིས་པ་བོའི་ཁ་ཀ་བོ་དོན་དམ་སེམས་བསྐྱེད་ནང་འབྲེལ་ཏེ་ཉམས་ལེན་ནི་ཚིར་ཀ་སྟོང་པ་ཉིད་ཀྱི་ལྟ་བ་དང་འབྲེལ་ཏེ་རྒྱ་ཆེན་མོའི་ཁ་ཁྱོང་ཐུབ་པ་ན་མཉམ་པོ་དེ་ནས་དེ་ན་བོ་རང་ཁ་དང་ང་དང་ཉམས་ལེན་རྒྱ་ལ་མཛད་དགོས་ས་ནོག། ད་དེ་ཙོགས་སེ་ཉམས་ལེན་མཛད་དེ་སྟིང་ནས་ཅི་ཆ་ཀྱག་ཞུ་ན་དེ་ནས་སྟོང་ཉིད་རྟོགས་པས་གྲོལ་བར་འགྱུར་གསུངས་ས། དེ་ནས་ཆོས་སི་རང་བཞིན་ཧ་གོ་སྟེ་དེ་བོའི་ཁ་ནས་དེ་ནས་ང་དང་འཁོར་བ་ལས་ཐར་ཐུབ་པ་ནོག་གསུངས་ཏེ། སྒོམ་པ་ལྷག་མ་དེ་དོན་ཡིན་གསུངས་ན་མཉམ་པོ་གཞན་ང་དང་ད་ཅི་ཞིག་ཆོག་ག་རེ། ད་རེས་ང་ལ་བྱམས་པ་སྙིང་རྗེ་བྱང་ཆུབ་པའི་སེམས་ཟེར་ཙོགས་སེ་དེ་ནི་ང་དང་བློ་སྦྱོང་བའི་རིམ་པ་ག་ཚུགས་ཤིག་ཡིན་ནའང་དེ་ཚང་མ་ད་གཙོ་བོ་སེམས་ཅན་ཚང་མ་བདག་ཏུ་བཟུང་སྟེ་སེམས་ཅན་ཚང་མ་མ་མ་གྱུར་པ་མེད་པ་དེ་སེམས་ཅན་ཐམས་ཅད་དེ་ནི་སྡུག་བསྔལ་བྲལ་འདོད་ཀྱི་དམིགས་པ་དང་འབྲེལ་ཏེ་དེ་ནི་སེམས་ཅན་ཚང་མ་རང་ནང་ཙོགས་སེ་བསམ་ཁན་ནི་བསམ་པ་ནང་འབྲེལ་ཏེ་ཡོད་ཁན་གུན་ནང་དེ་ནི་ཅི་འགྱུར་ར་ནོག་ཞུ་ན་དོན་དག་པོ་སྟོང་པ་ཉིད་ཀྱི་ལྟ་བ་རྒྱུད་ལ་སྐྱེ་ཐུབ་ཅེས་ཅན་ནི་གྲོགས་སུ་གྱུར་པ། ཡ་དེ་ནི་ང་དང་དོན་དམ་སེམས་བསྐྱེད་དེ་རྒྱུད་ལ་ཕན་ཐོགས་ཅེས་ཅན་ནི་དེ་ནི་ང་དང་དེ་ཟུག་ཤིག་རྒྱུད་ལ་སྐྱེ་ཅེས་སི་ཕིའ་ཕན་ཐོགས་ས་ནོག། སྐྱོད་པ་སང་ནི་དག་ས་ང་དང་རྒྱལ་སྲས་ཞི་བ་ལྷའི་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་ཡན་ལག་འདི་དག་ཐམས་ཅད་ནི། ཐུབ་པས་ཤེས་རབ་དོན་དུ་གསུངས་གསུངས་སོ། དེ་ནི་བྱམས་པ་གོ་མ་ནི་ང་དང་དཔེར་ན་ད་ཕར་ཕྱིན་དྲུག་གི་ནང་ནས་ཡང་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་གུན་ནི་དེ་ནི་ཀ་བོ་ཉམས་ལེན་ཚང་མ་ཁྱེར་ཏེ་ན་དོན་དུ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་དེ་བོའི་རང་བཞིན་མཁྱེན་ཅེས་སི་ཕིའ་དེ་ནི་ང་དང་ཐབས་ལ་གསུང་བ་མཛད་དེ་ནོག་ཟེར་ཏེ་གསུང་ཁན་ཙོགས་ལ། འོ་ད་དེ་ནི་ང་དང་སྔན་ལ་བསྟན་ཁན་ནི་ཚིག་རིམ་པ་ཚང་མ་ཁྱེར་ཏེ་ན་དོན་དམ་སེམས་བསྐྱེད་རྒྱུད་ལ་སྐྱེ་ཅེས་སི་ཕིའ་དེ་ནི་ཕན་ཐོགས་ཅེས་སི་ཕིའ་བསྟན་ན་མཛད་དེ་ནོག་ཟེར་ཏེ་ཞེས་གསུངས། དེ་ནས་འཁྲུལ་བ་དེ་ཉིད་གདོད་མ་ཉིད་ནས་ལྷུན་གྱིས་གྲུབ་ཅིང་འདུས་མ་བྱས་པ་སྐྱེ་བ་མེད་པར་རྟོགས་པའི་དུས་སུ་སྤང་བླང་མེད་པར་ལྷན་ཅིག་སྐྱེས་པའི་ཡེ་ཤེས་སུ་ཤར་བ་ཡིན་ཏེ་གསུངས་ཏེ། ད་ང་དང་སྤྱིར་བཏང་ནས་ད་ང་ལ་ཞུ་ཁན་ཙོགས་བདག་འཛིན་ནི་སེམས། བདེན་འཛིན་ནི་སེམས། དེ་ནས་དེ་ཚང་མ་ང་དང་ཀ་བོ་ཕི་ལོག་གི་མཐོང་ཅེས་ཅན་ནི་རིགས་ཚང་མ་ནང་གཟུང་བའི་ཕྱིའི་ཡུལ་དང་དེ་ནས་དེ་བོ་ལ་འཛིན་པ་ནང་ངི་སེམས་དེའང་དེ་ནས་ང་དང་མདོར་བསྡུས་ན་སེམས་མི་རྣམ་རྟོག་སི་ཁ་ཕབ་སི་ཁ་ན་མཉམ་པོ། ད་དེ་ཚང་མ་འཁྲུལ་བ་དེ་ཉིད་གདོད་མ་ནས་ཟེར་ཏེ་ད་སེམས་མི་རྣམ་རྟོག་གི་ཁ་གཙོ་བོ་བབས་ས་ནོག་པ། གསུངས་པ་འོ་དེ་རྣམ་རྟོག་གི་ཁ་བབས་ཁན་ནི་ད་རྣམ་རྟོག་གི་རིགས་ནང་སེམས་ཟེར་དེ་ནི་ང་དང་ནང་དྲན་ཁན་ནི་རིགས་དེ་ཚང་མ་ཁྱེར་ཏེ་ན། དེ་ནི་གདོད་མ་ཉིད་ནས་ལྷུན་གྱིས་གྲུབ་ཅིང་ཟེར་ཏེ་དེ་ནི་དེ་ཚང་མ་ཁྱེར་ཏེ་ན་མ་གོ་མ་ནས་ཁོ་རང་ང་དང་རང་བཞིན་ནས་ཁོ་རང་གྲུབ་སེ་ཡོང་ཁན་ཅིག་ཡིན་ནོག། ད་དེ་བོའི་རང་བཞིན་ནས་གྲུབ་སེ་ནོག་ཟེར་ན་མཉམ་པོ་སེམས་སི་རང་བཞིན་པོ། རྣམ་རྟོག་པོ་སེམས་ལ་གྱུར་པ་སེམས་མི་རང་བཞིན་པོ་དེ་ནི་གོ་མ་ནས་ཁོ་རང་ང་དང་ལྷུན་གྱིས་གྲུབ་སེ་ཡོད་དེ་ནོག། དེ་ནས་དེ་ཙོགས་སེ་སེམས་མི་རང་བཞིན་པོ་རྒྱུ་དང་རྐྱེན་ག་རུ་ཡང་མ་ནས་མ་བརྟེན་པ་ཁོ་རང་ཅིག་རང་འདུས་མ་བྱས་པ་ཡིན་ནོག། དེ་མ་ཚད་པའི་སྐྱེ་བ་མེད་པ་ཡིན་ནོག་གསུངས་ནོག། ད་སེམས་མི་རང་བཞིན་པོ་དེ་ནས་དེ་ཙོགས་སེ་ང་དང་མ་མང་པོ་ཞིག་ག་བརྟེན་ཏེ་ཡོང་དགོས་ཤེས་ཅན་གྱི་དེ་ཟུག་ཞིག་མེད་པ། ད་དེ་ཙོགས་སེ་སྐྱེ་བ་མེད་པར་རྟོགས་པའི་གནས་སྐབས་ལ་ཟེར་ན་མ་སྐྱེ་བ་མེད་པ་ལ་མེད་པར་ང་དང་ཧ་གོ་སྟེ་ཤེས་པའི་གནས་སྐབས་ན། ད་ཅི་འགྱུར་ར་ནོག་ཟེར་ན་འོ་ད་རྣམ་རྟོག་ཡིན་ནོག་ཟེར་ཏེ་ཨི་བོ་ལ་སྤང་དགོས་ཤེས་ཅན་ཅིག་ནང་། དེ་ནས་ང་ཏང་ཨི་བོ་རྣམ་རྟོག་གི་གཉེན་པོ་ཨི་བོ་ཡིན་ནོག་ཟེར་ཏེ་བསྟེན་དགོས་ཤེས་ཅན་ཅིག་ཡོད་ཀྱག་ཟེར་ན་འོ་ད་དེ་ཙོགས་ཤིག་མ་ནི་མེད་ཀྱག་ཞུ་ནོག། ད་སོང་པ་སང་ནི་མེད་པར་ལྷན་ཅིག་སྐྱེས་པའི་ཡེ་ཤེས་སུ་ཤར་བ་ཡིན་ཟེར་ཏེ་དེ་ནི་གཉུག་མ་ལྷན་ཅིག་སྐྱེས་པའི་ཡེ་ཤེས། ཡང་ན་ང་ཏང་གསལ་སྟོང་ཟུང་དུ་འཇུག་པ་ཟེར་ཏེ་དེ་ནི་ང་ཏང་སེམས་མི་རང་བཞིན་གསལ་བ་ཡིན་པ་ལ་སྟོང་པ་ཡིན་པ། སྟོང་པ་ཡིན་ན་སྟོང་རྐྱང་མ་ཡིན་པ། དེ་ནི་སྟོང་པ་ནང་དེ་ནི་ཡོན་ཏན་འབྲེལ་ཏེ་ཡོད་མཁན་ཅིག་འོ་ད་དེ་ཙོགས་སུ་དེ་ནི་ང་ཏང་འགྱུར་ཐུབ་བ་ནོག་ཞུ་ནོག། ད་སྐྱོད་པ་ས་ནི་དོན་དག་པོ་ཨི་བོའི་གནས་སྐབས་ལ་ང་ཏང་རྣམ་རྟོག་ཟེར་ནོག་ཟེར་ཏེ་ད་ངོས་འཛིན་བཅོ་སྐྱག་པ་ཡིན་ན་ཡང་རྣམ་རྟོག་ཡིན་ནོག་ཟེར་ཏེ་སོག་པོ་རང་མ་ནི་མ་བཅོ་བ་སྤང་བཏང་ཅེས་ཅན་ཅིག་མེན་ནོག། དེ་བོའི་རང་བཞིན་ཡང་ཧ་གོ་ཐུབ་ན་དེ་ན་བོའི་རང་བཞིན་ཁོ་རང་སེམས་ཀྱི་ཆོས་ཉིད་གྱུར་ཏེ་ཡོད་དེ་ནོག། རང་བཞིན་གྱུར་ཏེ་ནོག། དེ་བོ་ཁོ་རང་དེ་ནི་ང་ཏང་འོ་ད་གསལ་བའི་རང་བཞིན་ཅན་གྱུར་ཏེ་ཡོད་དེ་ནོག་ཟེར་ཏེ་དེ་བོ་གསུངས་འདུག་བ། ད་དེ་བོ་ཡིན་མཁན་བང་སློབ་དཔོན་འཕགས་པའི་ཞལ་ནས། འཁོར་བ་དང་ནི་མྱ་ངན་འདས་གཉིས་སུ་ཡོད་པ་མ་ཡིན་ཏེ། འཁོར་བའི་དེ་ཉིད་ཤེས་པ་ལ་མྱ་ངན་འདས་ཞེས་བརྗོད་པ་ཡིན་གསུངས་སུ་འདུག་བ། གསུངས་པ་སང་ནི་རྣམ་རྟོག་དང་རགས་ཏེ་ཡོང་མཁན་བོའི་བཞག་སྟེ་དེ་ནི་ང་ཏང་མཐོང་ཅེས་ཅན་ཚང་མ་དེ་ནི་ཁ་བོ་ཁྱེར་ཏེ་ན། དེ་ནི་ད་ཅི་ཞིག་ཆོག་ག་རེ། ཀུན་རྫོབ་པའི་སེམས་དང་འབྲེལ་ཡོད་མཁན་དེ་བོ་ལ་དེ་ནི་ང་ཏང་ད་རྫུས་མའི་རིགས་རྐྱང་རྐྱང་གྱུར་ཏེ་ཡོད་དེ་ནོག། ཡིན་ནའང་ད་དེ་བོ་ལ་རྫུས་མའི་རིགས་ཡིན་པ་སང་ན་དེ་ནི་དེ་བོ་ལ་ང་ཏང་འཁྲུལ་ཏེ་ལས་བསགས་ལས་དེ་བོའི་བཞག་སྟེ་དེ་ནི་ང་ཏང་འཁོར་བ་ཟེར་མཁན་པོ་འཁོར་ཅེས་ཅན་པོ་དེ་ན་བོའི་བཞག་སྟེ་ཡོངས་ཏེ་ཡིན་ནོག། ད་ཡིན་ནའང་དེ་བོའི་རྣམ་རྟོག་པའི་རང་བཞིན་པོ་ང་ཏང་ཧ་གོ་ན་འཁོར་བ་ཟེར་མཁན་ཅིག་དམིགས་བསལ་ཅིག་ཅང་གང་མེད་པ། དེ་ནི་དེ་ན་བོ་རང་ཁོ་ན་མྱ་ངན་ལས་འདས་པའམ་ཡང་ན་སྡུག་བསྔལ་ཚང་མ་ལས་ཐར་སོང་མཁན་དེ་ནི་ང་ཏང་ཞི་བའི་རང་བཞིན་ཅན་ནི་དེ་ནི་མྱང་འདས་སེམས་ཀྱི་རང་བཞིན་སངས་རྒྱས་ཟེར་མཁན་པོ་དེ་ན་བོ་རང་ཁོ་རང་གྱུར་ཏེ་ཡོད་དེ་ནོག། གཉིས་སུ་ཡོད་པ་མ་ཡིན་ཏེ། འཁོར་བའི་དེ་ཉིད་ཤེས་པ་ལ་གསུངས་པ། གསུངས་པ་སང་ནི་ཨི་འཁོར་བའི་རང་བཞིན་ཟེར་མཁན་པོ་ང་ཏང་ཧ་གོ་ཐུབ་པ་ན་མྱ་ངན་ལས་འདས་པ་ཟེར་ནའང་འདྲ། སངས་རྒྱས་སི་གོ་འཕང་ཟེར་ནའང་འདྲ། ཞི་བའི་རང་བཞིན་ཅན་ཟེར་ནའང་འདྲ། འོ་ད་དེ་བོ་ཁོ་རང་དེ་ན་རང་གྱུར་ཏེ་ཡོད་དེ་ནོག། མ་ནི་ཡང་ང་ཏང་འཁོར་བ་ཡིན་ནོག་ཟེར་ཏེ་ཡོང་ཞིག་ནས་སྤང་དགོས་ཤེས་ཅན་ཅིག་ན་ཨི་བོ་མྱང་འདས་སི་གོ་འཕང་ཡིན་ནོག་ཟེར་ཏེ་ཨ་བོ་ཆ་དང་བཅས་ཤིག་ནང་ཨ་བོ་ནི་ཨི་བོ་མྱང་འདས་གོ་འཕང་པོ་ཡོང་བ་ཁྱོང་དགོས་ས་ནོག། ཨི་བོ་ཁྱེར་ཏེ་ན་ང་ཏང་མེད་མཁན་བཅོ་དགོས་ས་ནོག་ཟེར་མཁན་དེ་ཟུག་ཞིག་མ་ནི་མེད་ཀྱག། སྐྱོད་པ་སང་དོན་དག་མདོར་བསྡུས་ན་འཁོར་བ་ཁོ་རའི་གནས་སྟངས་གནས་ལུགས་ཚང་མ་མཁྱེན་ན་མཉམ་པོ་དེ་ན་བོ་ཁོ་རང་ང་ཏང་རྣམ་རྟོག་ནང་རགས་ཏེ་ཡོད་དེ་ནོག། དེ་བོའི་རྣམ་རྟོག་གི་རང་བཞིན་མཁྱེན་ན་མཉམ་པོ་སེམས་མི་རང་བཞིན་མཁྱེན་ཚར་ཏེ་ཡིན་ནོག། འོ་ཟེར་ཏེ་སེམས་མི་རང་བཞིན་པོ་རྣམ་རྟོག་གི་རང་བཞིན་མཁྱེན་ན་མཉམ་པོ་དེ་ན་བོ་སེམས་ཀྱི་རང་བཞིན་འོད་གསལ་བ་དྲི་མ་མེད་པ་ཁོ་རང་ངོ་བོར་གྱུར་སོང་སྟེ་ཡིན་ནོག། འོ་ཟེར་ཏེ་ད་དེ་བོ་གསུངས་པ་ཟེར་ཏེ་ཅི་འདུག་བ། ཞེས་པ་དང་། དེ་ནས་ད་འཕགས་པ་འདའ་ཀ་ཡེ་ཤེས་ཀྱི་མདོ་ལས། ད་འདའ་ཀ་ཡེ་ཤེས་ཀྱི་མདོ་ཡི་ནང་གོ་བ་ད་ཅི་གསུངས་ཏེ་ཡོད་དེ་ནོག་ཞུ་ན། གཙོ་བོ་དེ་ནི་ང་ཏང་ཨི་ཙོགས་སེ་སེམས་མི་གནས་སྟངས་གནས་ལུགས་ཚང་མ་མཁྱེན་ཅེས་སི་ཕི་ཡ། དེ་ནི་བླ་མ་མཚན་ཉིད་དང་ལྡན་པ་ཞིག་ནང་དེ་ནི་སློབ་མ་བརྩོན་འགྲུས་ཅན་ཅིག་དད་པ་དང་ལྡན་པ་མོས་གུས་དང་ལྡན་པ་ཞིག་དགོས་ས་ནོག་ཟེར་ཏེ་ད་དེ་བོ་གསུངས་པ་ཟེར་ཏེ་འདུག་བ་ལེ། སེམས་རྟོགས་ན་ཡེ་ཤེས་ཡིན་པར་སངས་རྒྱས་གཞན་དུ་མི་བཙལ་བའི་འདུ་ཤེས་རབ་ཏུ་བསྒོམ་པར་བྱའོ། ད་དེ་བོ་ཁྱེར་ཏེ་ན་དེ་ནི་ང་ཏང་སེམས་མི་རང་བཞིན་པོ་ཧ་གོ་ན། དེ་ནི་དེའི་རང་བཞིན་པོ་ཅི་ནོག་ཟེར་ན་ཡེ་ཤེས་སི་རང་བཞིན་ཅན་ཡིན་ནོག། འོ་དེ་ཡིན་མཁན་བོའི་བཞག་སྟེ་དེ་ནི་སངས་རྒྱས་ཟེར་མཁན་ཅིག་གཞན་ཅིག་ནས་མ་ནི་མེད་ཀྱག། དེ་སོང་པ་སང་ནི་གཞན་ཅིག་ནས་མ་ནི་མ་བཙལ་ལ་རང་གི་སེམས་སི་ཆོས་ཉིད་དེ་རང་བཞིན་པོ་ཁོ་རང་དེ་ནི་སངས་རྒྱས་སུ་ཧ་གོ་དགོས་ས་ནོག། དེ་ཟུག་ཞིག་ཐོག་ནས་དེ་ནི་ང་ཏང་ད་རང་གི་སེམས་མི་གནས་ལུགས་དང་འབྲེལ་ཏེ་དེ་ནི་ཤེས་རབ་པའི་རང་བཞིན་དང་འབྲེལ་ཏེ་དེ་ནི་ང་ཏང་སྒོམ་ཉམས་ལེན་ཀུན་འཁྱོང་དགོས་ས་ནོག་ཞེས་གསུངས་ཏེ། དེ་རྟོགས་པར་བྱེད་པ་ལ་སུ་ལ་རག་ལས་ན། ད་འོ་ད་དེ་རྟོགས་ཅེས་སི་ཕི་ཡ་སེམས་མི་རང་བཞིན་ཧ་གོ་ཅེས་སི་ཕི་ཡ་སུ་ལ་རག་ལས་ཏེ་ཡོད་དེ་ནོག་ཞུ་ན་མཉམ་པོ་མཚན་ཉིད་དང་ལྡན་པའི་བླ་མ་ཞིག་ལ་མོས་གུས་བྱེད་པར་རྟོགས་པར་འགྱུར་བ་མ་གཏོགས་གཞན་ཚིག་ཏུ་བརྗོད་པ་དང་བློས་དཔྱོད་པའི་ཡུལ་མ་ཡིན་པས། ད་བདེན་པའི་རང་ང་ཏང་སེམས་མི་རང་བཞིན་པོ་ཧ་གོ་ཅེས་སི་ཕི་ཡ་དེ་ནི་མཚན་ཉིད་དང་ལྡན་མཁན་ནི་བླ་མ་ཞིག་དགོས་ས་ནོག་ཞུ་ནོག། ད་རྟོགས་པ་ཡོན་ཏན་དང་ལྡན་མཁན་ནི་བླ་མ་ཞིག། དེ་ཙོགས་སེ་བླ་མ་བོ་ལ་ཁྱེར་ཏེ་ན་དེ་ནི་ང་ཏང་མོས་གུས་རྒྱལ་ལ་ཞིག་དགོས་ས་ནོག་ཟེར་ཏེ། ད་མོས་གུས་ཞུ་ན་དད་པ་མ་ནི་མཚན་ཉིད་དང་ལྡན་མཁན་ནི་དད་པ་ཞིག་དགོས་ས་ནོག། དད་པ་འགྱུར་བ་མེད་མཁན་ཞིག་དགོས་ས་ནོག། མ་ནི་དེ་ནི་གཞན་ང་ཏང་ཚིག་ཏུ་བརྗོད་པ་ཟེར་ནས་ཁ་ནས་དེ་ནི་སྟོང་པ་ཉིད་ཡིན་ནོག་ཟེར་ཏེ་བཤད་ཅིག་ཅིག་པོ་ཞིག་ནང་ཁ་ནས་དེ་ནི་སེམས་སི་རང་བཞིན་པོ་ཁོ་རང་སངས་རྒྱས་ཡིན་ནོག་ཟེར་མཁན་ནང་འོ་ད་དེ་ནི་ང་ཏང་ཁ་ནས་རྣམ་རྟོག་སྐྱེ་ཅེས་མེད་ཀྱག། རྣམ་རྟོག་སྤང་ཅེས་མེད་ཀྱག། རྣམ་རྟོག་གི་རང་བཞིན་སངས་རྒྱས་ཡིན་ནོག་ཟེར་ཏེ་ཟེར་བ་ཙམ་ཞིག་གིས་འགྲིག་ཡ་མ་ནོག། མ་ཚད་པའི་ད་དེ་བོ་ང་ཏང་རྣམ་རྟོག་གི་རང་བཞིན་ཡིན་ན་རྣམ་རྟོག་གི་རང་བཞིན་པོ་སངས་རྒྱས་ག་ཟུག་བ་ཡིན་ནོག། རྣམ་རྟོག་པོ་སྤང་བྱ་ག་ཟུག་བ་མ་ནོག་ཟེར་ཏེ་དེ་ནི་ང་ཏང་བློ་ཡི་ཁ་ན་བརྟག་དཔྱད་ཅོ་ཅེས་ཞིག་པོ་ཞིག་གི་ཁ་ནས་འོ་ད་ང་ཏང་སངས་རྒྱས་སུ་འགྱུར་ཐུབ་བ་མ་ནོག་གསུངས་པ་ནོག་ད། ཡུལ་དང་ཡུལ་ཅན་ལ་དཔྱད་པ་ཅོ་ཅེས་གཅིག་པོ་ཞིག་གི་ཁ་ནེ་འོ་ད་ཏེ་ནེ་ང་དང་སངས་རྒྱས་ཐུབ་ཅེས་ཁག་པོ་ཨིན་ནོག། དཔྱོད་པའི་ཡུལ་མ་ཡིན་པས། ཡིན་ནའང་ཏེ་ནེ་ང་དང་རིག་པའི་གནས་ལྔ་མཁས་པ་པཎྜི་ཏས་ཀྱང་རྟོགས་པ་མ་ཡིན་ཏེ། ད་བདེན་པ་ང་དང་ཞུ་ཆོག་ག་རེ། ད་ཏེ་བོ་ལ་བརྟག་དཔྱད་མ་ནེ་མཛད་དེ་རིག་པའི་གནས་ལྔ་ལ་དཔེར་ན་ང་དང་སྒྲ་རིག་པ་ཚད་མ་རིག་པ་བཟོ་རིག་པ་གསོ་རིག་པ་ཏེ་ནེ་ནང་དོན་རིག་པ་ད་ནང་དོན་རིག་པའི་གཞུང་ལུགས་དང་འབྲེལ་ཏེ་ཏེ་ནེ་བརྟག་དཔྱད་མ་མང་པོ་ཞིག་ཅོས་ཏེ་ཁྱེར་ན་ཡང་འོ་ད་ཏེ་ནེ་ཏེ་བོའང་སེམས་སི་རང་བཞིན་ཟེར་ཁན་བོ་རྣམ་རྟོག་སྤང་བྱ་མ་ཡིན་པ་རྣམ་རྟོག་གི་རང་བཞིན་སངས་རྒྱས་ཡིན་པ་འོ་ཏེ་ཟུག་ང་དང་ཤེས་ཐུབ་ཅེས་ཁག་པོ་ཨིན་ནོག། རྟོགས་པ་མ་ཡིན་ཏེ། ཅི་ཡ་ཞུ་ན། ཀུན་དགའ་བོ་སྡེ་སྣོད་གསུམ་ལ་མངའ་བརྙེས་ཀྱང་། འཕགས་པ་འོད་སྲུང་སྒོམ་ཆེན་ཞིག་གིས་གྲོལ་བར་ལྟ་བུ། ད་ཀུན་དགའ་བོ་སྤྱིར་བཏང་ནེ་ཏེ་ནེ་པད་མ་ནེ་ཅི་ཆོག་ག་རེ་ང་དང་ད་སློབ་སྦྱོང་རྒྱལ་ལ་མཛད་དེ་ཉམས་ལེན་རྒྱལ་ལ་མཛད་དེ་ཏེ་ནེ་སྡེ་སྣོད་གསུམ་མ་ད་མ་ནེ་ཁ་ལ་ཤེས་ས་མཁས་པ་ཏེ་ཟུག་གྱུར་ཀྱག་པ་ཨིན་ན་ཡང་རྟིང་མཇུག་པའི་ཁ་ཏེ་ནེ་ཁོང་ཀ་བོ་ཁྱེར་ཏེ་ན་འཁོར་བ་ནེ་ཐར་ཅེས་སི་ཕི་ཡ་སེམས་སི་རང་བཞིན་ཧ་གོ་ཤེས་སི་ཕི་ཡ་ཏེ་ནེ་འཕགས་པ་འོད་སྲུང་ཞུ་ཁན་ནི་ཁ་ཏེ་ནེ་གདམས་ངག་མ་མང་པོ་ཞིག་བསྟན་ཏེ། བླ་མ་ཚུལ་ལ་བརྟེན་ཏེ་ཏེ་ནེ་ཏེ་བོ་ལ་དད་པ་ཤུགས་ཆེན་མོ་ན་མཉམ་པོ་རགས་ཏེ་མ་ནེ་འཁོར་བ་ནེ་ཐར་མ་ཐུབ་ཀྱག་གསུངས་ཀྱག། ཏེ་ནེ་ཁོང་ཙོགས་ཟེར་ནོག། ཏེ་ནེ་སློབ་དཔོན་འཕགས་པ་ཀླུ་སྒྲུབ་ལ་བྲམ་ཟེ་ཆེན་པོ་ས་ར་ཧས་མཆོད་རྟེན་གྱི་དྲུང་དུ་སེམས་ཐག་གཅོད་པའི་མན་ངག་བསྟན་པས་ནུབ་གཅིག་གིས་གྲོལ་བ་ལྟ་བུ་དང་གསུངས་སོ། ད་བྲམ་ཟེ་སློབ་དཔོན་འཕགས་པ་ཀླུ་སྒྲུབ་ལ་ཏེ་ནེ་བྲམ་ཟེ་ཆེན་པོ་ས་ར་ཧས་ཁྱེར་ཏེ་ན་མཆོད་རྟེན་ནི་མདུན་དུ་ད་ང་དང་སེམས་ཐག་གཅོད་དེ་བླ་མའི་མན་ངག་ག་ཟུག་ཞིག་རེ་ཏེ་བོ་བསྟན་ཁན་ནི་བཞག་སྟེ་ཏེ་ནེ་ང་དང་ད་ཁོང་འཁོར་བའི་གོ་འཕང་ད་ཅི་ཆོག་འཁོར་བ་ནེ་ཐར་ཐུབ་པ་མྱང་འདས་སི་གོ་འཕང་ཐོབ་ཐུབ་པ་ནོག། འོ་ཏེ་ཙོགས་གྱུར་ཐུབ་ཏེ་ནོག་གསུངས། ཏེ་ནེ་སློབ་དཔོན་ཆེན་པོ་ནཱ་རོ་པ་པཎ་ཆེན་གྱི་ཤེས་རབ་ལ་འཛམ་བུ་གླིང་པའི་ཤེས་རབ་ཀྱི་16་ཆར་ཡང་མི་ཕོད་པ་ཡོད་ཀྱང་། ཏི་ལི་པ་སྒོམ་ཆེན་ཞིག་ལ་དཀའ་བ་12་ཀྱིས་མཉེས་པར་བྱས་པའི་ཕྱག་རྒྱ་ཆེན་པོ་དངོས་གྲུབ་ཐོབ་པ་ལྟ་བུ་ལགས་པས། ད་ཡི་བའི་ནང་དོན་དག་གཙོ་བོ་ཏེ་ནེ་ནཱ་རོ་པཎ་ཆེན་གྱིས་ཏེ་ནེ་རང་བླ་མ་ཏི་ལི་པ་བསྟེན་ན་མཛད་དེ་ཏེ་ནེ་ཏེ་བོའི་ཁ་དཀའ་བ་མ་མང་པོ་སྤྱད་དེ་ཏེ་ནེ་ཏེ་བོའི་ཁ་ནེ་ཕྱག་རྒྱ་ཆེན་པོའི་སེམས་ཀྱི་རང་བཞིན་པོ་ཁྱེར་ཏེ་ན་དངོས་གྲུབ་པོ་ཐོབ་པ་མཛད་ཀྱག། ཏེ་ནེ་ཏེ་ཟུག་གི་འོ་ད་ཏེ་མ་ནེ་ང་དང་ཡང་ཀ་བོ་ཁྱེར་ཏེ་ན་དཔྱད་པ་རྐྱང་རྐྱང་ཅོས་ཏེ་ཐོབ་ཅེས་ཤིག་མ་ནེ་མེད་ཀྱག་ཞུས་ཀྱག། ཏེ་ནེ་མཁས་པ་པཎ་ཆེན་པཎྜི་ཏ་ཆེན་པོ་ཐམས་ཅད་ཀྱང་སུ་དོན་དུ་ད་ང་དང་མཁས་པ་པཎྜི་ཏ་ཙམ་ཞིག་ཡོད་ན་ཡང་འོ་ད་ཏེ་ཚང་མ་ཁྱེར་ཏེ་ན་རྣལ་འབྱོར་པ་ཀུ་ས་ལིའི་ཉམས་མྱོང་དང་རྟོགས་པ་ཅན་རེ་རེའི་དྲུང་དུ་ཕྱིན་ནས་མོས་གུས་བྱས་པས་གྲོལ་བ་ཤ་སྟག་ཡིན་ཏེ་གསུངས་འདུག། ད་མཁས་པ་ཙམ་ཞིག་ཆེན་མོ་ཡོད་ན་ཡང་འོ་ད་ཏེ་ནེ་ང་དང་རྣལ་འབྱོར་པ་ཨ་ཟེར་ཏེ་ཏེ་ནེ་པད་ང་དང་སྒོམ་མི་ཉམས་ལེན་རྒྱལ་ལ་ཡོད་ཁན་སེམས་སི་ཐོག་པའི་ཁ་ཉམས་ལེན་ན་ཚད་རྒྱལ་ལ་ཡོད་ཁན་ཏེ་ནེ་ཏེ་ཙོགས་སེ་ཏེ་ནེ་ང་དང་ཉམས་མྱོང་ཡོད་ཁན་དང་རྟོགས་པ་ཅན་རེ་རེ་མདུན་ན་སོང་སྟེ་ཏེ་ནེ་ཏེ་བོ་ལ་དད་པ་མ་ནེ་ཤུགས་ཆེན་མོ་ནང་རགས་ཏེ་འོ་ད་ཏེ་ནེ་ཏེ་ཟུག་གི་གདམས་ངག་ཞུས་ཏེ་གྲོལ་ཏེ་ཡིན་ཁན་མ་ནེ་ད་ཏེ་ནེ་མ་ནེ་ཀ་བོ་ཁྱེར་ཏེ་ན་མཁས་པ་ཡིན་ཟེར་ཏེ་བརྟག་དཔྱད་རྐྱང་རྐྱང་ཅོས་ཁན་ནི་ལམ་ནེ་སེམས་སི་རང་བཞིན་མཐོང་སོང་ཁན་ཏེ་ཟུག་ང་མཁས་པ་ཡིན་ནོག་གསུངས་པ་མཛད་དོ། དེ་ལྟ་བུའི་སེམས་ཉིད་ལྷན་ཅིག་སྐྱེས་པའི་ཡེ་ཤེས་ཀྱི་རྟོགས་པ་འཆར་བར་བྱེད་པ་དེ་ལ་ཕྱིའི་རྐྱེན་བླ་མ་དམ་པ་ཞིག་ལ་མོས་གུས་ཀྱི་རྐྱེན་བསྙེན་བཀུར་དང་ནང་གི་རྐྱེན་བསོད་ནམས་བསགས་པ་མ་གཏོགས་པ་གཞན་གྱིས་རྟོགས་པ་མ་ཡིན་ཏེ་གསུངས་སོ། ད་ཏེ་ཟུག་གི་ང་དང་སེམས་སི་རང་བཞིན་ཟེར་ཁན་བོ་རྣམ་རྟོག་གི་ནོག་པ། ཏེ་ནེ་རྣམ་རྟོག་གི་རང་བཞིན་བོ་ཁོ་རང་སངས་རྒྱས་གྱུར་ཏེ་ཡོད་དོ། ཏེ་བོ་ཏེ་ནེ་གཉུག་མ་ལྷན་ཅིག་སྐྱེས་པའི་ཡེ་ཤེས་ཟེར་ཁན་བོ་གྱུར་ཏེ་ཡོད་དོ་ནོག། ཏེ་ནེ་འོ་ཏེ་ཡེ་ཤེས་སི་རྟོགས་པ་ང་དང་འཆར་ཅེས་སི་ཕི་ཡ་ཏེ་ནེ་ཕྱིའི་རྐྱེན་བླ་མ་དམ་པ་འོ་ད་ཏེ་ནེ་ང་དང་མཚན་ཉིད་དང་ལྡན་ཁན་ནི་བླ་མ་ཞིག་དགོས་ས་ནོག། འོ་ཏེ་ཙོགས་ལ་ཏེ་ནེ་ང་དང་རང་ངི་སློབ་མ་བོའི་ཏེ་ནེ་ཀ་བོ་ཁྱེར་ཏེ་ན་དད་པ་མ་ནེ་འགྱུར་བ་མེད་ཁན་ནི་དད་པ། ཏེ་ནེ་ཏེ་ཙོགས་སེ་དད་པ་ཤུགས་ཆེན་མོ་ཞིག་གི་ཐོག་ནེ་ཏེ་ནེ་བླ་མ་ལ་བསྙེན་བཀུར་ཞུས་ཏེ་འོ་ད་ཏེ་ནེ་བླ་མའི་ཁ་ནེ་གདམས་ངག་ཞུས་ཏེ་འོ་ཏེ་ནེ་ཏེ་ཙོགས་སེ་ང་དང་དབང་ཁྲིད་ལུང་མན་ངག་ཚང་མ་ཞུས་ཏེ་ཏེ་ནེ་ནང་གི་རྐྱེན་ནང་སོ་སོ་ངོས་ནེ་ད་བསོད་ནམས་བསགས་ཁན་ཅིག་ཡིན་དགོས་ས་ནོག་མ་ནེ་གཞན་ང་དང་ཐབས་ལམ་ཞིག་གི་ཐོག་ནེ་འོ་ད་སེམས་སི་རང་བཞིན་ཟེར་ཁན་བོ་རྟོགས་ཐུབ་ཅེས་ཧ་གོ་ཐུབ་ཅེས་མཁྱེན་ཐུབ་ཅེས་ལ་མ་དཀགས་པོ་ཡིན་ནོག་གསུངས་ཏེ། ད་ཏེ་བོ་ང་དང་དགྱེས་པ་རྡོ་རྗེ་ལས། གཞན་གྱིས་བརྗོད་མིན་ལྷན་ཅིག་སྐྱེས། གང་དུ་ཡང་ནི་མི་རྙེད་དེ། བླ་མའི་དུས་མཐའ་བསྟེན་པ་དང་། རང་གི་བསོད་ནམས་ལས་ཤེས་བྱ། གསུངས་སོ་དོ། ཞེས་གསུངས་པ་དང་གསུངས་ཏེ་ད། ད་ང་དང་བདེན་པའི་སེམས་མི་རང་བཞིན་ཟེར་མཁན་པོ་སྤྱིར་བཏང་ནི་དེ་ནི་ང་དང་ཅི་ནོག་ག་ལེ་བཤད་དེ་དེ་ནི་ང་དང་ཨི་བོ་ཡིན་ནོག་ཟེར་ཏེ་ད་ཉན་ཅེས་ཤིག་མེད་པ་བརྗོད་དུ་མེད་པ། ད་གཉུག་མ་ལྷན་ཅིག་སྐྱེས་པའི་ཡེ་ཤེས་ཟེར་མཁན་པོ་དེ་ནི་ང་དང་ཀ་ནི་ཀ་རུ་སོང་སྟེ་བཙལ་ན་ཡང་ཐོབ་ཅེས་ཅན་ཅིག་དེ་ཟུག་ཞིག་མ་ནི་མེད་ཀྱག། ད་དེ་བོ་ང་དང་སེམས་མི་རང་བཞིན་པོ་ཧ་གོ་དགོས་ས་ངོ་འཕྲོད་དགོས་ས་ཡོད་ན་དེ་ནི་བླ་མའི་མདུན་ལ་སོང་སྟེ་བླ་མའི་སྐུ་མདུན་ལ་སོང་སྟེ་དེ་ནི་ང་དང་གདམས་ངག་ཚང་མ་ཞུས་ཏེ་ནང་དེ་ནི་དེ་བོའི་ཁ་ནས་ད་མཚན་ཉིད་དང་ལྡན་མཁན་ནི་བླ་མ་བོའི་སྐུ་མདུན་ནས་དེ་ནི་སློབ་མ་དད་པ་ཅན་ཞིག་ག་གཉིས་འཛོམས་ཏེ་དེ་བོའི་ཁ་ནས་དེ་ནི་དེ་བོའང་གཙོ་བོ་རང་རང་སོ་སོ་དེ་ནི་བསོད་ནམས་རྒྱ་ཆེན་མོ་བསགས་པ་དེ་ལ་བརྟེན་ནས་ཡོང་ང་ནོག་ཟེར་ཏེ་གསུངས་ཀྱག་ཧ་ལ་ལ་ཞེས་གསུངས་པ་དང་། ད་དེ་སྐྱོད་པ་ས་ནི་ད་རྒྱལ་བའི་ཡུམ་སྡུད་པ་ལས་ད་དེའང་ད་གཙོ་བོ་ཨི་ཁ་ནས་ད་བསོད་ནམས་བསགས་ཚུལ་པོ་གསུང་ང་མཛད་ཀྱག། ཇི་སྲིད་དགེ་བའི་རྩ་བ་ཐམས་ཅད་མ་རྫོགས་པར། དེ་སྲིད་སྟོང་ཉིད་དམ་པ་དེ་ནི་ཐོབ་མི་འགྱུར་གསུངས་ཏེ། ད་ནམ་ཞིག་ང་དང་རང་རང་སོ་སོ་ཚོགས་བསགས་སྒྲིབ་སྦྱང་རྒྱལ་ལ་བཅོས་ཏེ་འོ་ད་ང་དང་ཅི་ཞིག་ཆོག་ག་རེ། དེ་ཙོགས་སེ་ཉམས་ལེན་རྒྱལ་ལ་མེད་ན་དེ་ནི་སྟོང་པ་ཉིད་ཀྱི་དོན་ཟེར་མཁན་པོ་ནང་དེ་ནི་དོན་དམ་སེམས་བསྐྱེད་དང་འབྲེལ་ཏེ་ཡོད་མཁན་ནི་ད་སེམས་བསྐྱེད་རང་བཞིན་ནི་ད་དེ་ཚོ་བའི་གནས་ལུགས་ཚང་མ་མཁྱེན་ཐུབ་ཅེས་མ་དཀགས་པོ་ཡིན་ནོག་གསུངས་ཏེ། ཞེས་གསུངས་སོ། དེ་ལ་མོས་གུས་བྱ་བའི་བླ་མ་དེ་ཡང་མཚན་ཉིད་དང་ལྡན་པའི་བླ་མ་ཁྱད་པར་དུ་སེམས་ཉིད་ཀྱི་རྟོགས་པ་ཡོད་པའི་བླ་མ་ཞིག་ལ་མོས་གུས་བྱས་ཤིང་བསྙེན་བཀུར་བ་ལས་འབྱུང་སྟེ་གསུངས་སོ། ད་དེ་ཙོགས་སེ་བླ་མ་ལ་མོས་གུས་རྒྱལ་ལ་ཞིག་བཅོ་དགོས་ས་ཀྱག་པ། དེ་ཙོགས་སེ་མོས་གུས་བཅོ་ཅེས་ཅན་ནི་བླ་མའང་དད་པ་བཅོ་ཅེས་ཅན་ནི་བླ་མའང་ཁྱེད་དེ་ན་མཚན་ཉིད་དང་ལྡན་པའི་བླ་མ་ཞིག་དགོས་ས། དེ་ནང་ན་ཁྱད་པར་དམིགས་བསལ་ལས་དཀའ་བོ་ཁྱེད་དེ་ན་སེམས་ཉིད་ཀྱི་རྟོགས་པ་ཡོད་པ་ཞིག་གསུངས་འདུག། བླ་མ་དེ་ནི་པ་ང་དང་སེམས་མི་རང་བཞིན་མཁྱེན་ཏེ་ཡོད་མཁན་ནི་དེ་ནི་བླ་མ་རྟོགས་པ་དང་ལྡན་མཁན་ནི་བླ་མ་ཞིག་དགོས་ས། ད་དེ་ཙོགས་སེ་བླ་མ་བོ་ལ་དེ་ནི་མོས་གུས་རྒྱལ་ལ་བཅོ་ན་དེ་ནི་དེ་བོའི་ཁ་ནས་བསྙེན་བཀུར་རྒྱལ་ལ་ཞུས་ཏེ་བླ་མའི་ཁ་ནས་གདམས་ངག་ཞུ་ཐུབ་ན་དེ་ནི་དེ་བོ་ལ་བརྟེན་ཏེ་ད་ང་དང་སེམས་སི་རང་བཞིན་ཟེར་མཁན་པོ་ངོ་འཕྲོད་ཐུབ་བ་ནོག་གསུངས་སེ། དཔལ་འཁོར་ལོ་བདེ་མཆོག་གི་རྒྱུད་ལས། གང་གི་དྲིན་གྱིས་བདེ་ཆེན་ཉིད། སྐད་ཅིག་ཉིད་ལ་འཆར་བ་གང་། བླ་མ་རིན་ཆེན་ལྟ་བུ་ཡི། རྡོ་རྗེ་ཅན་གྱི་དཔལ་ལ་འདུད་གསུངས་སོ། ཞེས་གསུངས་པས། དེ་ལྟ་བུའི་བླ་མ་དེ་ལ་ཞེ་ཐག་པ་སྙིང་ཁོང་རུས་པའི་གཏིང་ནས་ང་ཅི་ཤེས་ཁྱོད་དེ་ཤེས་ཀྱི་ཚུལ་དུ་མོས་གུས་བྱ་བ་ལས་རྟོགས་པ་སྐྱེ་བ་སྟེ། ད་དེ་ཟུག་གི་དེ་ནི་བླ་མ་སེམས་སི་རང་བཞིན་མཁྱེན་ཏེ་ཡོད་མཁན་ནི་ད་བླ་མ་བོ་ལ་དེ་ནི་རང་ཡིན་པ་སེམས་ཐག་བཅད་དེ་ད་བླ་མ་ཉེ་རང་མ་ནས་ང་དེ་ནི་གདམས་ངག་སལ་མཁན་མེད། དེ་ནི་ཚེ་འདི་ཡི་སངས་རྒྱས་ཟེར་ན་ངོ་མ་བོ་ཉེ་རང་རང་བཞུགས་ཏེ་ཡིན་ཟེར་ཏེ་སེམས་ཐག་བློ་ཐག་ཆོད་དེ་དེ་ནི་དེ་བླ་མ་བོ་ལ་དད་པ་མོས་གུས་རྒྱལ་ལ་ཞིག་ཡོང་དགོས་ས་ནོག། དེ་ལ་བརྟེན་ཏེ་དེ་ནི་རང་ཡང་སེམས་ཅན་ནང་རྟོགས་པ་ཉམས་ལེན་ཚང་མ་རྒྱུད་ལ་སྐྱེ་ཐུབ་པ་ནོག། མོས་གུས་ཀྱི་ཚུལ་ལུགས་ཡང་བླ་མ་དེ་སྐུ་གསུམ་ཡེ་ཤེས་ལྔ་ཡི་བདག་ཉིད་ཀྱི་སངས་རྒྱས་སུ་ལྟ་བ་སྟེ། ད་མོས་གུས་སྐྱེ་ཅེས་པོ་ལ་དེ་ནི་བླ་མ་བོ་ལ་ད་བླ་མ་སངས་རྒྱས། དེ་ནི་སངས་རྒྱས་ཟེར་ན་ད་སྐུ་གསུམ་ཟེར་ཏེ་ཡོང་ང་ནོག་པ། ད་ཆོས་སྐུ་ལོངས་སྐུ་སྤྲུལ་སྐུ་ཟེར་ཏེ་སྐུ་གསུམ་ཡོང་ང་ནོག་པ། དེ་ཙོགས་སེ་དེ་ནི་ང་དང་ཡང་སྐུ་གསུམ་མི་རང་བཞིན་ཅན་ཅིག་ལ་ཤེས་ཏེ་ང་དང་དད་པ་མཛད་དགོས་ས་ནོག་གསུངས་སེ། ད་སྐུ་གསུམ་མི་ནང་ནས་ཡང་གཙོ་བོ་དེ་ནི་ཆོས་སྐུ་ཡི་རང་བཞིན་ཅན་ཡིན་མཁན་ལ་ཤེས་ཏེ་བླ་མ་ལ་དད་པ་དགོས་ས་ནོག་ཟེར་ཏེ་གསུངས་ང་ནོག། དེ་བའང་བླ་མ་ལ་སོ་སོའི་སྐྱེ་བོ་ཡི་འདུ་ཤེས་སྐྱེ་ན། ད་བླ་མ་བའང་ང་ཙོགས་ཤིག་ཡིན། ད་ཁོང་ཡང་ཡོན་ཏན་ཅིག་པོ་ཞིག་ཅི་ཡོད་དེ་ཅང་མེད་ཀྱག། ད་ང་རང་ཙོགས་ཤིག་ཡིན་འགྲོ། ཉམས་ལེན་ནི་ཁོང་མང་པོ་ཞིག་ཅི་ཡོད་དེ། ད་སེམས་མི་རང་བཞིན་ཟེར་མཁན་པོ་མང་པོ་ཞིག་ཁོང་མཁྱེན་ཏེ་མེད་འགྲོ་བསམ་མཁན་ནི་བསམ་པ་ཞིག་གི་ཐོག་ནས་སྐྱེ་ན་ཡོན་ཏན་གང་ཡང་གཏན་ནས་མི་སྐྱེ་ཟེར། དེ་ནི་ང་དང་དེ་ཟུག་ཞིག་གི་བསམ་པ་ཞིག་གི་ཐོག་ནས་བླ་མར་བསྟེན་ན་འོ་ད་དེ་ནི་བླ་མ་བའི་ཁ་ནས་རང་ཡོན་ཏན་ཅང་གང་ཐོབ་པ་མ་ནོག་གསུངས་ནོག་ད། སྐྱེ་མི་སྲིད། བླ་མ་སངས་རྒྱས་རང་དུ་མཐོང་ན་ཡང་སྤྲུལ་པའི་སྐུར་མཐོང་ན་འགྲོ་བ་ལ་ཕན་པ་སྒྲུབ་ཙམ་ཟེར་ཏེ་གསུངས་འདུག། ད་བདེན་པའི་ང་དང་ཅི་ཞུ་ཆོག་ག་རེད། བླ་མ་བོ་ལ་འོ་ད་བླ་མ་སངས་རྒྱས་རང་དུ་མཐོང་ཡང་ཟེར་ནི་བླ་མ་བོ་ལ་སངས་རྒྱས་སི་རང་བཞིན་ཅན་དུ་མཐོང་ཟེར་དེ་ནི་ང་དང་ད་དེ་ཙོགས་སེ་དད་པ་ཞིག་སྐྱེས་ན་དེ་ནི་སངས་རྒྱས་སྤྲུལ་པའི་སྐུ་ཙོགས་ཤིག་བསམ་སྟེ་ང་དང་དད་པ་སྐྱེས་ན་དེ་ནི་སེམས་ཅན་ཚང་མ་ལ་ཕན་པ་ཙམ་ཞིག་གིས་ད་བྱིན་རླབས་འཇུག་ག་ནོག། ལོངས་སྐུར་མཐོང་ན་རང་གི་བསམ་པའི་དོན་འགྲུབ་པ་ཙམ་འབྱུང་། ད་བླ་མ་བོ་ལོངས་སྤྱོད་རྫོགས་པའི་སྐུ་ཡི་རང་བཞིན་ཅན་ཞིག་ཡིན་པ་ལ་བསམ་བློ་བཏང་སྟེ་དད་པ་སྐྱེས་ན་དེ་ནི་རང་གི་བསམ་པའི་དོན་འགྲུབ་ཅེས་ཙམ་ཞིག་ཡོང་ང་ནོག། ད་བདེན་པའི་རང་ཅི་དགོས་ས་ནོག་ཟེར་ན་མོས་གུས་ཀྱི་མཐར་ཐུག་པ་སངས་རྒྱས་ཆོས་ཀྱི་སྐུར་ལྟ་ན། ད་ང་དང་པད་མ་ནས་མོས་གུས་དད་པ་ཤུགས་ཆེན་མོ་ནང་རགས་ཏེ། དེ་ནས་དེ་ཙོགས་ཀྱི་བསྟེན་མཁན་ནི་བླ་མ་བོ་ཁྱེར་ཏེ་ན་སངས་རྒྱས་ཆོས་སྐུའི་རང་བཞིན་ཅན་ཡིན་ལ་ཡིན་མཁན་ལ་ཐུགས་བསམ་སལ་ཏེ་དེ་ནས་ང་དང་འོ་ད་ང་ཅི་ཤེས་ཁྱོད་དེ་ཤེས་ཀྱི་ཚུལ་དུ་ང་ཙོགས་སི་མི་ཐབས་ཆག་ཅིག་གིས་ཅི་ཤེས་ཟིན། དེ་ནས་ཆོས་སྐུའི་རང་བཞིན་ཅན་བླ་མ་ཁྱེད་ཀྱིས་མ་མཁྱེན་པ་མེད་བསམ་མཁན་ནི་དེ་ནས་དེ་ཟུག་གི་དད་པ་ཡིད་ཆེས་ཤུགས་ཆེན་མོ་ཞིག་གི་སྟེང་ནས་ཡོང་ན་དེ་ནས་དེ་ལ་སེམས་ཀྱི་རྟོགས་པ་སྐྱེ་གསུངས་པ་དང་སེམས་མི་རང་བཞིན་ཟེར་མཁན་པོ་རྣམ་རྟོག་དེ་ནས་རང་བཞིན་ནས་དེ་ནས་ཆོས་སྐུའི་རང་བཞིན་ཅན་པོ་ང་དང་སྐྱེ་ཐུབ་པ་ནོག། ད་ཆོས་ཉིད་ཕྱག་རྒྱ་ཆེན་པོའི་རྟོགས་པ་ཟེར་མཁན་པོ་རྒྱུད་ལ་དེ་ནས་སྐྱེ་ཐུབ་ཅེས་ཅན་པོ་འོ་དེ་ཟུག་པོ་ཡོང་བ་ནོག་མ་ནས་གཞན་ང་དང་ད་སོ་སོ་སྐྱེ་བོ་ཞིག་ཡིན་པ་ཙམ་ཞིག་ནང་དེ་ནས་བླ་མ་སྤྲུལ་པའི་སྐུ་ཡིན་པ་ཙམ་ཞིག་ནང་བླ་མ་ལོངས་སྤྱོད་རྫོགས་པའི་སྐུ་ཙམ་ཞིག་ཡིན་པ་ཙམ་ཞིག་མིན་པ་ད་གཙོ་བོ་བླ་མ་ཆོས་སྐུའི་རང་བཞིན་དུ་ལྟ་དགོས་ས་ནོག་ཟེར་ཏེ་དེ་གསུངས་འདུག། འོ་དེ་སྐྱོད་པ་སང་ད། དེ་ནས་ང་དང་བྲམ་ཟེ་ཆེན་པོ་ས་ར་ཧའི་ཞལ་ནས་བླ་མའི་ལུང་ལ་བསྒྲིམས་ཏེ་གུས་པ་ན། ལྷན་ཅིག་སྐྱེས་པ་འབྱུང་བར་ཐེ་ཚོམ་མེད་གསུངས་སོ། ད་བླ་མའི་གསུང་བ་མཛད་མཁན་ནི་གདམས་ངག་ཚང་མ་ལ་དེ་རང་གི་རིག་པ་བསྒྲིམས་ཏེ་བློ་བཏང་སྟེ་སེམས་ཐག་བློ་ཐག་ཆོད་དེ་བླ་མ་ལ་དད་པ་ཡིད་ཆེས་ཤུགས་ཆེན་མོ་ཞིག་གི་སྟེང་ནས་བསྟེན་ཐུབ་པ་ཡོད་ན། དེ་ནས་ཀ་བོ་ཁྱེད་དང་ལྷན་ཅིག་སྐྱེས་པའི་ཡེ་ཤེས་ཟེར་མཁན་པོ་སེམས་སི་རང་བཞིན་ཟེར་མཁན་པོ་དེ་ནས་མི་འབྱུང་ཅེས་ལ་ཐེ་ཚོམ་མ་ནས་མེད་ཀྱག་གསུང་བ་མཛད་དེ་འདུག་བ་ལ། ད་དེ་སྐྱོད་པ་སང་། གཙོ་བོ་དེ་ནས་སྐྱོབ་པ་འཇིག་རྟེན་གསུམ་གྱི་མགོན་པོས་དེ་ནས་བླ་མ་སྐུ་བཞིའི་གངས་རི་ལ་མོས་གུས་ཀྱི་ཉི་མ་མ་ཤར་ན། བྱིན་རླབས་ཀྱི་ཆུ་རྒྱུན་མི་འབྱུང་བས། ཁྱེད་མོས་གུས་འདི་ལ་ནན་ཏན་མཛོད་གསུངས་སེ་ཡོད་མཁན་ནང་བཞིན་ནི་དེ་ནས་བླ་མ་ཁྱེད་དེ་ན་སྐུ་བཞིའི་རང་བཞིན་ཅན། དེ་ན་ནང་དེ་ནས་ཆོས་སྐུ་ཡི་རང་བཞིན་ཅན་ལ་ཐུགས་བསམ་སལ་ཏེ་ད། དེ་ནས་དེ་ཙོགས་སེ་དེ་ནས་ང་དང་དེ་བོ་ལ་མོས་གུས་ཤུགས་ཆེན་མོ་ཞིག་མ་སྐྱེས་ན། དེ་ནས་ང་དང་བླ་མ་བོ་ཁྱེད་དེ་ན་གངས་རི་ཡིན་མཁན་ཙོགས་ཤིག་ག། དེ་ནས་མོས་གུས་བོ་ཁྱེད་དེ་ན་དེ་བོ་ལ་ང་དང་ཉི་མ་ཤར་མཁན་ཙོགས་ཤིག་ལ། གངས་རི་ལ་ཉི་མ་མ་ཤར་ན་དེ་ནས་དེ་གངས་རི་བོ་བཞུས་ཏེ་ཆུ་ཡོང་ང་མ་ནོག་བ། དེ་ཙོགས་ཀ་དེ་ནས་བླ་མ་བོ་ལ་དད་པ་ཤུགས་ཆེན་མོ་མོས་གུས་ཤུགས་ཆེན་མོ་མེད་ན་བླ་མའི་ཁ་ནས་བྱིན་རླབས་པོ་འཇུག་ག་མ་ནོག་གསུང་བ་མཛད་ད་ནོག། འོ་དེ་ནང་བཞིན་ནི་དེ་ནས་ང་དང་དད་པ་མོས་གུས་ཤུགས་ཆེན་མོ་ཅིག་དགོས་ས་ནོག་ཅེས་པ་དང་ཡང་དེ་ཉིད་ཀྱིས་བྲམ་ཟེ་ཆེན་པོ་ས་ར་ཧས་ཅི་གསུངས་ས་དེ་ནོག་ཞུ་ན། མདོར་ན་སྐྱེ་མེད་རང་བཞིན་ཡིན་པ་ལ། དེ་རིང་དཔལ་ལྡན་བླ་མས་བསྟན་ཏེ་རྟོགས་གསུངས་ཏེ། ད་བདེན་པའི་ཆོས་ན་ང་དང་སེམས་མེད་རང་བཞིན་ཟེར་མཁན་པོ་ཁོ་རང་སངས་རྒྱས་སི་རང་བཞིན་ཅན་ཡིན་ནོག་པ། ཡིན་ན་ཡིན་མཁན་ལ་ཡིན་མཁན་ནང་བཞིན་ཅིག་ཧ་གོ་ཐུབ་པ་མ་ནོག། ཡིན་ན་ད་དེ་ཧ་གོ་དེ་བཞིན་ཐུབ་ཅེས་ལ་དེ་ནས་རང་ངི་བདེན་པའི་རང་མཚན་ཉིད་དང་ལྡན་མཁན་རྟོགས་པ་ཡོན་ཏན་དང་ལྡན་ཏེ་ཡོད་མཁན་ནི་བླ་མ་བཀའ་དྲིན་ཅན་ཅིག་ལ་བརྟེན་ཏེ་དེ་ནས་སེམས་མེད་རང་བཞིན་པོ་ངོ་འཕྲོད་པའམ་སེམས་མེད་རང་བཞིན་པོ་ག་ཟུག་ཅིག་ཡིན་མཁན་ཟེར་མཁན་ཧ་གོ་ཐུབ་སོང་གསུངས་སོ། ད་དེ་བོ་དེ་ནས་རྟོགས་པར་གྱུར་གསུངས་སོ། ད་དོ་ཞེས་གསུངས་སོ། ད་དོན་དག་མདོར་བསྡུས་ན་དེ་ནས་ག་ཟུག་ང་དང་ད་སྔན་ལ་ང་དང་བཤད་མཁན་ནི་ཀུན་རྫོབ་སེམས་བསྐྱེད་དེ་ཉམས་ལེན་ཚང་མ་ཁྱེད་དེ་ན་དོན་དམ་སེམས་བསྐྱེད་སྐྱེ་ཅེས་སི་ཐབས་ལ་འགྱུར་ར་ནོག། དེ་ཡིན་ན་ཡང་དེ་ནི་དོན་དམ་སེམས་བསྐྱེད་ཁོ་རང་རང་གི་ཉམས་ལེན་ནི་ཚིར་ཁ་རྒྱལ་ལ་ཞིག་སླེབས་པ་ན་མཉམ་པོ་དེ་ནི་ཀུན་རྫོབ་སེམས་བསྐྱེད་པོ་དེ་ཙམ་དགོས་འདོམས་ཅན་ཅིག་འགྱུར་ར་མ་ནོག་གསུངས་པ་མཛད་དོ། གཉིས་པ་འོ་ནི་དེ་ནི་ང་དང་ད་ཨི་ཚང་མ་ཅི་ཕིའ་ཉམས་ལེན་བཅོས་ཏེ་ནོག་ཟེར་ན་སེམས་མེད་རང་བཞིན་ཧ་གོ་ཅེས་སི་ཕིའ་ཉམས་ལེན་བཅོས་ཏེ་ནོག། དེ་ཉམས་ལེན་བཅོ་ཅེས་སི་ཕིའ་འོ་ད་དེ་ནི་ང་དང་ཐབས་ལམ་གཉིས་ཡོད་དེ་ནོག། གཅིག་པོ་དེ་ནི་རང་རང་སོ་སོ་ཚོགས་བསགས་སྒྲིབ་སྦྱང་ངི་ཐོག་ནས་བླ་མ་བསྟེན་ཏེ་ཆ་དགོས་ཤེས་ཅན་ཅིག་ནང་དེ་ནི་དད་པ་མོས་གུས་ཤུགས་ཆེན་མོ་ཞིག་ནང་བརྟེན་ཏེ་དེ་ནི་བླ་མ་སྒོམ་དགོས་ཤེས་ཅན་གཉིས་ཡོད་དེ་ནོག་གསུངས་ཏེ། འོ་དེ་སྐྱོད་པ་སང་ད་ཚོགས་བསགས་སྒྲིབ་སྦྱང་ཙོགས་ཤིག་ཡིན་ན་ཡང་དག་ས་ང་དང་སྔོན་འགྲོ་སྐྱེ་ལ་མཛད་མཁན་ཀུན་མགོ་མ་དེ་ནི་ཕྱག་རྒྱ་ཆེན་པོའི་ངོ་སྤྲོད་དེ་མ་སལ་ལ་སང་སྔན་ལ་དེ་ནི་སྔོན་འགྲོ་11གི་ཉམས་ལེན་ཚང་མ་སྤུས་ཀ་དག་པོ་དེ་ན་ནང་ཐུན་མོང་ཕྱིའི་སྔོན་འགྲོ་བཞི་གསུངས་ཏེ། དཀའ་བོ་དལ་འབྱོར་རྙེད་པར་དཀའ་བ། འཆི་བ་མི་རྟག་པ། ལས་རྒྱུ་འབྲས། འཁོར་བའི་ཉེས་དམིགས་ཚང་མ་དེ་ནི་ག་ཟུག་སྐྱོབ་པ་རིན་པོ་ཆེ་གཞན་གྱིས་མི་ཟབ་པ་ཡང་དེར་ཟབ་སྟེ་གསུངས་སོ། དེ་ནི་གཞན་མ་ཞིག་གིས་དེ་ཙམ་ཁག་ཅན་རྩི་ཡ་མི་རུག་པ་ཡིན་ནའང་དེ་ནི་སྐྱོབ་པ་རིན་པོ་ཆེ་དགོངས་པ་ནང་བཞིན་བཅོས་ན་དེ་ནི་ཨི་བའི་དཀའ་བོ་ཐུན་མོང་ཕྱིའི་སྔོན་འགྲོ་བའི་སང་ཁག་ཆེ་ཡ་མེད། དེ་བོ་ཙམ་ཞིག་སྤུས་ཀ་དག་པོ་ཆ་ཐུབ་པ་ནང་དེ་ཙམ་ཞིག་གིས་དེ་ནི་ང་དང་ཐུན་མིན་ནང་གི་སྔོན་འགྲོ་བཞི། འོ་ག་ཟུག་ང་དང་ད་སྐྱབས་འགྲོ་དང་དེ་ནི་དེ་ན་ཙོགས་རྡོ་རྗེ་སེམས་དཔའ་ཚོགས་བསགས་སྒྲིབ་སྦྱང་ངི་ཕིའ་མཎྜལ་དེ་ནི་དེ་ཙོགས་བླ་མའི་རྣལ་འབྱོར་ཟེར་ཏེ་འོ་དེ་ཚང་མ་དེ་ནི་ཁ་བོ་ཁྱེད་དང་ཐུན་མོང་ཕྱིའི་སྔོན་འགྲོ་བཞི་རྒྱལ་ལ་ཡོང་ན་ཐུན་མིན་ནང་གི་སྔོན་འགྲོ་བཞི་ཡང་ཉམས་ལེན་རྒྱལ་ལ་ཡོང་བ་ནོག། དེ་ན་ཙོགས་དེ་ནི་ཐུན་མོང་ཕྱིའི་སྔོན་འགྲོ་བཞི་རྒྱལ་ལ་ཡོང་ན་དེ་ནི་ཁྱད་པར་གྱི་སྔོན་འགྲོ་གསུམ་བྱམས་སྙིང་རྗེ་བྱང་ཆུབ་པའི་སེམས་ཚང་མ་རྒྱལ་ལ་ཡོང་བ་ནོག་གསུངས་ས། ད་སྔོན་འགྲོ་11གི་ཉམས་ལེན་ཚང་མ་གསུང་བ་མཛད་དོ། འོ་དེ་ཉམས་ལེན་ནི་ཚིར་ཁ་ཚང་མ་རྒྱལ་ལ་ཞིག་ན་སྤུས་ཀ་དག་པོ་ཞིག་སོང་སྟེ་མེད་ནི་དེ་ནི་ཕྱག་རྒྱ་ཆེན་པོའི་ངོ་སྤྲོད་པོ་ས་ལ་མ་ནོག། དེ་གསུངས་པ་སང་ནི་འོ་དེ་ཚང་མ་མགོ་མ་དེ་ནི་ཚོགས་བསགས་སྒྲིབ་སྦྱང་རྒྱལ་ལ་ཞིག་སོང་སྟེ་དེ་ནི་བླ་མའི་ཁ་ནས་ད་ཕྱག་རྒྱ་ཆེན་པོའི་ངོ་སྤྲོད་ད་ནོག་བ་ལེ། འོ་དེ་གསུངས་པ་ད་ངོ་སྤྲོད་མཁན་ནི་བླ་མ་ཡང་དེ་ནི་བདེན་པའི་བླ་མ་སོ་སོའི་སྐྱེ་བོ་ཙམ་མ་ཡིན་པ་བླ་མ་སྤྲུལ་པའི་སྐུ་དང་བླ་མ་ལོངས་སྤྱོད་རྫོགས་པའི་སྐུ་ཙམ་མ་ཡིན་པ་བླ་མ་སངས་རྒྱས་ཆོས་ཀྱི་སྐུ་ཡི་རང་བཞིན་ཅན་ཡིན་མཁན་ཅིག་ལ་ ད་ང་དང་དེ་ནི་ཐུགས་བསམ་གསལ་ཏེ་བླ་མ་འོ་དེ་ནི་ཁ་ནས་གདམས་ངག་ཚང་མ་ཞུ་དགོས་ས་ནོག། ད་དེ་ཚང་མ་ཞུ་ཐུབ་ན་དེ་ནི་སེམས་མའི་རང་བཞིན་ཟེར་མཁན་པོ་ང་དང་ཧ་གོ་ཐུབ་པ་ནོག། རྟོག་པ་ཟེར་མཁན་པོ་རྣམ་རྟོག་ཡིན་ནོག་ཟེར་ཏེ་སྤང་དགོས་ཤེས་གཅིག་པོ་མེད་ཀྱག། རྣམ་རྟོག་ཨང་དེ་ནི་ང་དང་ད་རྣམ་རྟོག་གི་རང་བཞིན་པོ་ང་དང་ཧ་གོ་དགོས་ཤེས་ཁག་ཆེན་མོ་ཡིན་ནོག་གསུངས་པ་ཟེར་ཏེ། ད་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།